ຫຼວງຕາປາງຄັບ ຫຼວງຕາປາງຕອນທີ່ບຳເພັນພາວະນານີ້ ແລ້ວໄປເຫັນອະດີດຊາດເຈົ້າຂອງ ຂອງຫຼວງຕາປາງນີ້ ຕອນນັ້ນເຫດການມັນເປັນຈັ່ງໃດຄັບ? ກໍເຫັນຢູ່ ມັນກໍຮູ້ຈັກຢູ່ ແຕ່ວ່າຕອນດຽວ. ເຫັນຢູ່ຊາດໜຶ່ງດຽວ. ເຫັນຢູ່ຊາດດຽວ. ພາບມັນຂຶ້ນມາແບບໃດຄັບ? ພາບມັນຂຶ້ນມາແບບອັນນັ້ນນະ ມັນທຸກແຮງ ມັນກໍໄປງອຍຢູ່ເສົາອັນນັ້ນ ໄຫ້ຢູ່ຊັ້ນນະ. ແມ່ກໍໄດ້ມາກິນນ້ຳ ເພິ່ນກໍເອີ້ນເອົາບາດ ໂຕນເຂົາຫັ້ນນະ ໂຕນເຂົາຂັນນ້ຳຂອງແມ່ນະ. ບໍ່ ທີ່ວ່າໂດນກະໂຈນເຂົ້າຂັນນ້ຳແມ່ນີ້ ຕອນນັ້ນ ຕອນທີ່ຕາຍນີ້ ເຫັນເຈົ້າຂອງເປັນຮູບວິນຍານຕິຄັບ? ເອີ ຮູບວິນຍານ. ໂອ້ ກ່ອນທີ່ມາເກີດນີ້. ເອີ. ກ່ອນທີ່ມາເກີດນີ້ກໍຍັງເປັນຮູບພະຢູ່. ເອີ ຮູບພະຢູ່. ໃນຝັນກໍຍັງເປັນນິມິດວ່າເຈົ້າຂອງເປັນພະຢູ່. ເປັນພະ. ກໍເລີຍ ແມ່ມາເອີ້ນເອົາ ຍາຄູ ຍາຄູ ວ່າຊັ້ນ. ກໍໄດ້ ນັ້ນກໍໄດ້ໄປ ໂຕນເຂົ້າຂັນນ້ຳຕົວະ. ໂອ້ ແມ່ກໍເອົານ້ຳໄປດື່ມ. ເອີ. ກໍເລີຍເຂົ້າໄປຢູ່ກັບທ້ອງແມ່. ເອີ. ໂອ້ ອັນນັ້ນຄືເຫັນເຫດການຂອງອະດີດຊາດເຈົ້າຂອງເຄີຍບຳເພັນເປັນພະມາກ່ອນ. ເອີ. ໂອ້ ຊາດທີ່ແລ້ວກໍບຳເພັນເປັນພະ. ເປັນພະ. ຕາຍກໍຕາຍໃນຜ້າເຫຼືອງ. ຈິດວິນຍານກໍຍັງເປັນພະ. ໂອ້ ຈົນໄດ້ແມ່ນີ້ລາວໄປເອີ້ນເອົາ. ເອີ ເອີ້ນເອົາ ເອີ້ນເອົາ. ໂອ້ ອັນນີ້ຄືເຫັນນິມິດພາບໃນອະດີດເຈົ້າຂອງ. ຄັບ. ລາງເທື່ອຢູ່ໜອງຄາຍ ລາງເທື່ອເຂົາກໍມາມົນໄປກວດຜູ້ຂ້າແດ່ ກໍໄດ້ໄປ. ຄັບ ໜອງຄາຍສອງໝ່ອງສາມໝ່ອງ. ໄອ້ງານສຳຄັນທີ່ຫຼວງປູ່ທອງທິບໃຫ້ຫຼວງປູ່ປາງນີ້ໄປດຳເນີນການແທນນີ້ ສ່ວນມາກຊິໄປຫາຄູບາອາຈານຕ່າງໆ ຕິຄັບ? ເອີ ສ່ວນມາກຈະໄປຫາຄູບາອາຈານ. ເອົ້າ ດ້ວຍເຫດຜົນອັນໃດຄັບ ເພິ່ນຄືໃຫ້ໄປຫາຄູບາອາຈານ? ເພິ່ນເອີ້ນນັ້ນ ເພິ່ນຫາຄູບາອາຈານ ເພິ່ນກໍຢາກໃຫ້ຮູ້ລະ. ໂອ້ ທີ່ເພິ່ນສັ່ງໃຫ້ໄປກໍມີຫຼວງພໍ່ທອງມາ ຖາວະໂລ ວັດສະຫວ່າງທ່າສີ. ໂອ້ ອັນນີ້ກໍໄປເອົາຕະກຸດຈາກເພິ່ນມາໃຫ້. ກັບອັນຫຼວງພໍ່ມຸກ. ຫຼວງພໍ່ມຸກຢູ່ໃດຄັບ? ພຸ້ນແຫຼ້ວ ຢູ່ອັນບ້ານດົງພຸ້ນແຫຼ້ວ. ບ້ານດົງ ອຸດອນ. ອຸດອນ. ອັນນັ້ນໄປ ຢູ່ບ້ານໄຊມູນ. ໄປເຫດຜົນອັນໃດຄັບ? ໄປເຫດຜົນກໍໄປເອົາຕະກຸດນີ້ລະ. ໂອ້ ໄປເອົາຕະກຸດອີກ. ອໍ ຄືໄປເອົາບ່ອຍແທ້ຕະກຸດ. ຄວາມໝາຍເພິ່ນໃຫ້ເອົາໄປເອົາວິຊາບໍ່ຄັບ ຕະກຸດ? ບໍ່ ເພິ່ນໄປເອົາຕະກຸດນີ້ລະ. ຫັ້ນລະ ເອົາ ເພິ່ນລະໄປຫາຫຼວງປູ່ເຊືອງພຸ້ນ. ວັດອີ່ຫຍັງບຸ ຢູ່ບ້ານນ້ຳຊຶມ. ຄັບ ອັນນັ້ນເພິ່ນໃຫ້ໄປຫາອີ່ຫຍັງ? ຫາຕະກຸດຄືເກົ່າ. ໂອ້ ເອົາມາແລ້ວກໍເພື່ອໃຫ້ເອົາມາອ່ານ ມາສຶກສາຕົວຍັນຕິຄັບ? ໂອ້ ອັນນີ້ຄືການຮຽນຮູ້ ການ ຫຼືວ່າການສອນຂອງຫຼວງພໍ່ທອງທິບ ຄືສອນວ່າໃຫ້ໄປເອົາຕະກຸດຂອງອາຈານທ່ານນັ້ນທ່ານນີ້ມາ ແລ້ວກໍໃຫ້ມາຈົດຈຳເອົາວ່າຕະກຸດອັນນີ້ຂຽນແບບໃດ ແບບໃດ ແບບໃດ. ໂອ້ ອັນນີ້ກຸສະໂລບາຍຂອງເພິ່ນ. ກຸສະໂລບາຍນະ ຫຼືວ່າຄັນພະບໍ່ດີແນວ ເພິ່ນກໍບໍ່ໃຫ້ໄປ. ຢ່າງຫຼວງພໍ່ຈວນ ຫຼວງພໍ່ວັນນີ້ ເພິ່ນບໍ່ໃຫ້ໄປ ຊິແລ່ນໄປຕາຍອີ່ຫຍັງໂດນ ເພິ່ນລາເພິ່ນ. ໂອ້ ແຕ່ວ່າສ່ວນລືສີຕຸນີ້ ໃຫ້ໄປເອົາ ໃຫ້ໄປເອົານັ້ນລະ ໄອ້ຫີນໃນພູເຂົາ. ເອີ ຄັບ. ຫາລືສີຕຸນະ ວ່າໄດ້ໄປຜູ້ດຽວ ນັ່ງຂະໝໍ້ຂະໝໍ້ໄປຊັ້ນ. ຄັບ ແລ້ວທີ່ຫຼວງຕາປາງໄປພູເຂົາຄວາຍນີ້ ເພິ່ນໃຫ້ໄປເພື່ອອີ່ຫຍັງຄັບ? ໄປຫາສຶກສາຫັ້ນລະ. ໂອ້ ເພິ່ນລະບຸບໍ່ຄັບວ່າໄປພູເຂົາຄວາຍໃຫ້ໄປຫາອາຈານທ່ານໃດ? ບໍ່ ອັນນີ້ເພິ່ນບໍ່ລະບຸ. ໂອ້. ໄປແຕ່ບ້ານສີຖານ ໜອງຄຳແສນ. ໂອ້ ກໍຄືເພື່ອໄປປະຕິບັດທຳມາກກວ່າ. ໄປປະຕິບັດທຳມາກກວ່າວ່າຊັ້ນເຖາະ. ໂອ້ ໃຫ້ປ່ຽນສະຖານທີ່ ປ່ຽນຄວາມວິເວກແດ່. ໂອ້ ຫຼວງຕາປາງກໍໄປ. ໄປ. ເພິ່ນສັ່ງໃຫ້ໄປໃດກໍໄປ. ດຽວກໍໄປພູລັງກາແນວ ກໍໄດ້ໄປ. ຄັບ. ເອົາໄປນອນຢູ່ພຸ້ນຈັກຄືນບຸ. ນອນຢູ່ທາງພຸ້ນ ຍ່າງໄປຍ່າງໄປ ເຂົາດຶງຫີນລົງມາໃສ່ ແຕ່ຢູ່ຈອມພູ. ສຽງຕຶ້ມ ຕຶ້ມ ຕຶ້ມລົງມາ. ບັດລົງມາໃກ້ແລ້ວ ທໍ່ຂໍ້ມື. ໂອ້ ຢູ່ພຸ້ນຄືດັງແຮງຕາຍມັນແທ້. ໂອ້ ໝູປ່າໄລ່ຂວກໆໆລົງມາ. ໂອ້ ເພິ່ນກໍມາລອງຄືກັນຕິຄັບ ພູ? ເອີ ລອງຄືກັນ. ຕອນຂຶ້ນໄປພູລັງການີ້ ໄປເອງຫຼືວ່າຫຼວງປູ່ທອງທິບໃຫ້ໄປຄັບ? ຫຼວງພໍ່ນັ້ນລະ ເພິ່ນໃຫ້ໄປ. ໂອ້ ສະແດງວ່າຫຼວງຕາປາງນີ້ ຊິໄປສະຖານທີ່ໃດ ໄປວິເວກໝ່ອງໃດນີ້ ຄືຕ້ອງເໝືອນກັບວ່າໄດ້ຄຳສັ່ງຈາກຫຼວງປູ່ທອງທິບໂດຍຕົງກ່ອນ. ໂດຍກົງ ເຖິງຈະໄປໄດ້. ໂອ້ ບໍ່ແມ່ນໄປໂດຍພລະການ. ບໍ່. ໂອ້ ເພິ່ນຈະມີເຫດໃຫ້ໄປ. ມີເຫດໃຫ້ໄປ. ໂອ້ ຕອນນີ້ການໂປດຍາດໂຍມ ມີຜູ້ໜຶ່ງທີ່ເພິ່ນເລົ່າໃຫ້ຟັງວ່າ ບ້ານນັ້ນມັນມີການຜູກຄໍຕາຍນະຄັບ. ແລ້ວຄົນໃນບ້ານມັນຢູ່ບໍ່ໄດ້ອະ ເຊືອກທີ່ຜູກຄໍຕາຍເນີ້ຍ ແກວ່ງໄປແກວ່ງມາ ແກວ່ງໄປແກວ່ງມາບໍ່ຢຸດນະ. ແລ້ວຫຼວງຕາ ເຂົາມານິມົນຫຼວງຕາປາງໄປສວດໃຫ້ຕິຄັບ? ເອີ ໄປສວດໃຫ້. ໂອ້ ໄປຢຸດກັບເພິ່ນນະ ມັນກໍສອງຄົນສາມຄົນແລ້ວເນາະ. ຄົນຕາຍຕິຄັບ? ເອີ ຄົນຜູກຄໍຕາຍນັ້ນນະ. ຄົນຜູກຄໍຕາຍຈັກຄົນຄັບ? ສອງຄົນສາມຄົນແລ້ວ ຢູ່ໃນບ້ານ. ໂອ້ ໃນໝູ່ບ້ານ ຫຼືວ່າບ້ານຫຼັງດຽວກັນຄັບ? ເອີ ບໍ່ ຄົນລະໝ່ອງ. ໂອ້ ຄົນລະສະຖານທີ່. ອ້າວ ເຊືອກເຂົາບໍ່ຕັດອອກຕິຄັບ? ຕັດອອກຢູ່ ແຕ່ວ່າອັນນັ້ນ ເວລາເຮົາໄປເຮັດນີ້ ເຮົາກໍຕ້ອງໃຫ້ເຂົາຫັ້ນລະ ເຈົ້າຂອງເຮືອນເຂົາຫັ້ນລະ ອັນນັ້ນ ເອົາໄປນັ້ນເດີ ຊິດຶງມັນລົງໃຫ້ ວ່າຊັ້ນດອກ ບອກນາງຈັ່ງຊັ້ນ. ເຮົາສວດໄປ ສວດໄປ ສວດໄປ ກໍກວຍລົງຊີ້ລະ ທາງບ້ານ. ເຊືອກຕິຄັບ? ເອີ ສາຍສິນນີ້ລະ. ໂອ້ ຄັບ. ກວຍລົງຊີ້ລະ ດຶງປົດອອກມາແລ້ວ ເຈົ້າບາດແຜ່ເມດຕາ ຢາດນ້ຳໃຫ້ມັນເອົາໄປ ຊັ້ນຕົວະ. ກໍມິດຢູ່ເທົ່າຊຸມື້ນີ້. ໂອ້ ໂອ້ ໝາຍຄວາມວ່າໄອ້ເຈົ້າຄືນັ້ນນະ ເຂົາຜູກຄໍຕາຍ ແລ້ວເຂົານິມົນຫຼວງຕາປາງໄປ ຫຼວງຕາປາງກໍເອົາດ້າຍສາຍສິນໄປຜູກ ຕรงຈຸດນັ້ນໄວ້ ແລ້ວກໍສວດຕ່າງໆໃຫ້. ຕ່າງໆໃຫ້. ດ້າຍສາຍສິນ ກວຍນັ້ນລະ. ໂອ້ ແກວ່ງໄປແກວ່ງມາໃຫ້ເຫັນດ້ວຍຕາເລີຍ. ເອີ ດ້ວຍຕາ. ໂອ້ ວ່າຊັ້ນ ມັນກໍຍັງມາແຂງແທ້ວ່າຊັ້ນ. ໂອ້ ທີ່ບໍ່ຍອມອອກຈາກເຮືອນ ທີ່ບໍ່ໄປເກີດ. ກໍມິດເທົ່າຊຸມື້ນີ້ລະ. ໂອ້ ກໍເລີຍໄດ້ສວດໃຫ້ ແຜ່ເມດຕາໃຫ້ໄປຜຸດໄປເກີດ. ໃຫ້ໄປຜຸດໄປເກີດ ຢາດນ້ຳໃຫ້ແລ້ວກໍແລ້ວເລີຍວ່າຊັ້ນ. ຄັບຜົມ. ໂອ້ ເປັນເລື່ອງທີ່ແປກເນາະ ວ່າວິນຍານມັນບໍ່ຍອມໄປເກີດຕິຄັບ? ໂອ້ຍ ບໍ່ ຄົນຕາຍໂຫງນີ້ມັນແຂງ. ໂອ້ ຈິດເຂົາແຂງ. ມັນແຂງ ມັນແຮງຕົວະ. ຄັບ. ອັນໝໍບໍ່ດີແນ່ ເອົາບໍ່ຢູ່ດອກ. ໂອ້ ແພ້ເຂົາ. ແພ້ເຂົາ. ສວດໄປສວດມາ ສວດໄປສວດມາ ກໍກວຍຢູ່ຈັ່ງຊີ້. ໂອ້ ບັດນັ້ນເຮົາກໍແຜ່ເມດຕາໃຫ້ ບັດແຜ່ເມດຕາໃຫ້ແລ້ວກໍຢາດນ້ຳໃຫ້ ກໍດຶງລົງນັ້ນຕົວະ. ໂອ້ ໄປ ຕຸ້ມໆ ຕຸ້ມໆ ເອົາໃສ່ໆ ແລ້ວກໍເອົາໄປວັດຢູ່ນີ້. ໂອ້ ອັນນີ້ຄືວິທີໄປໂປດວິນຍານທີ່ມັນຕາຍຄາບ້ານ. ໃຫ້ໄດ້ໄປຜຸດໄປເກີດ ຫຼືວ່າໄປຢູ່ໃນສະຖານທີ່ເໝາະສົມ. ໂອ້ ໄປເອົາໄວ້ໃສ ເອົາໄວ້ໜອງໂພນີ້ກໍເອົາໄວ້ອັນນັ້ນ. ເພິ່ນມາຫຼອກມາຫຼອນໄທບ້ານຕິຄັບ? ໂອ້ຍ ມັນແຮງ. ໂອ້ ໝາເຫົ່າແຕກໂຄບໆ ພຸ້ນລະ. ລະຄົນກໍໄຫ້ອ້ອມບ້ານພຸ້ນ. ໂອ້ ຄັບ. ຊັ້ນມັນຊິມິດຢູ່ໝາ ເຂົ້າໄປໃນບ້ານດູໆ. ຄັບ. ມັນຢ້ານຄືຫຍັງ. ມັນກໍເຄີຍເຫັນເນາະ. ຄັບ. ຜົມລາກຂີ້ດິນກໍເຄີຍເຫັນ. ໂອ້ ໄປສວດອະພິທຳໃຫ້ຜູ້ໃດບຸ ຢືນກວກເອົາຢູ່ໄວໆ ຈັ່ງຊີ້ ຈະຈອດ ຈະຈອດ ຊັ້ນຕົວະ. ມັນແປກປະຫຼາດ. ຄັບ ຄັບ. ມັນກໍອັນນັ້ນຢູ່ ເທົ່າຊຸມື້ນີ້ ບໍ່ເຫັນມັນມາ. ໂອ້ ຄັບ. ເຂົ້າໄປໃນບ້ານດູໆ. ຄັບ. ເຮົາກໍເອົາບຸນກາງບ້ານແດ່ ກໍສວດອັນນີ້ລະໃຫ້ເຂົາ. ຄັບ. ກໍງຽບໄປເລີຍຊັ້ນນະ. ຄັບ. ມັນມີເຫດການໜຶ່ງຄັບຫຼວງປູ່ ມີຍາຍຄົນໜຶ່ງອະ ມີອາການພູດບໍ່ຮູ້ເລື່ອງ ຫຼັງຈາກທີ່ກັບມາຈາກນາແລ້ວ. ຊິເປັນດ້ວຍເຫດອັນໃດກໍບໍ່ຮູ້ ທີ່ວ່າມີ ກັບມາບ້ານແລ້ວກໍພູດຈາແປກໆ ພູດຄົນດຽວ ຈຳລູກຈຳຫຼານເຈົ້າຂອງກໍບໍ່ໄດ້ ແລ້ວກໍບົ່ນກໍດ່າ ທີ່ບີບຄໍລູກຫຼານ ລູກຫຼານກໍເລີຍໄດ້ມາກາບຫຼວງປູ່ ຫຼວງປູ່ກໍເລີຍບອກວ່າໃຫ້ພາມາ. ຫຼັງຈາກນັ້ນ 2-3 ວັນ ກໍເລີຍພາຍາຍຜູ້ນັ້ນນະ ທີ່ມີອາການແປກໆນະ ຂີ່ລົດມາຫາຫຼວງປູ່. ພໍມາຫາແລ້ວ ປາກົດວ່າຜູ້ນັ້ນນະຮ້ອງຫົ່ມຮ້ອງໄຫ້ ທຸລົນທຸລາຍ ຍອມ ບອກວ່າຍອມແລ້ວ ຍອມແລ້ວ. ຫຼວງປູ່ກໍເລີຍບອກວ່າ ນັ້ນລະ ຜີເຈົ້າທີ່ເຈົ້າທາງ. ຫຼັງຈາກນັ້ນຫຼວງປູ່ກໍທຳພິທີໃຫ້ຍາຍຄົນນັ້ນ ກໍເລີຍກັບມາເປັນອາການປົກກະຕິ. ອັນນີ້ມັນມາຈາກສາເຫດອັນໃດຄັບ? ສາເຫດອັນນັ້ນເນາະ ໄປຕັນທາງເຂົານີ້ລະ. ໂອ້ ຕັນທາງເຂົາ ຈຶ່ງຈະບໍ່ເຫັນໂຕນີ້ ເຮົາກໍຕ້ອງເກງຂາມເຂົານັ້ນ. ໂອ້ ອາດຊິໄປເຮັດບໍ່ເໝາະບໍ່ສົມກັບເພິ່ນ. ບໍ່ເໝາະບໍ່ສົມມັນຕໍ່ໄປ ເພິ່ນກໍເລີຍເຂົ້າມາສິງຮ່າງ. ເຂົ້າມາສິງຮ່າງ ຜູ້ລາງຄົນມັນນັ່ງໄຫ້ຢູ່ເຈົ້າ. ເບິ່ງ ກູຊິບາຍມຶງວ່າຊັ້ນດອກ. ຄັບ. ເພິ່ນເວົ້າກັບອັນພວກບໍ່ດີ ຕ້ອງເວົ້າແຂງໆ. ຄັບ. ເວົ້າແຮງໆນັ້ນດອກ. ໂອ້ ເຂົາກໍ ມຶງຊິມາຫຍັງຈັ່ງຊີ້ວ່າຊັ້ນດອກ. ຄັບ. ມັນຫຼາຍເທື່ອແລ້ວ ເທື່ອໜຶ່ງເຂົາກໍມາຕັດໄມ້ຢູ່ນີ້ລະ. ຄັບ. ນອນຊື່ອາລາດຢູ່. ບໍ່ປາກບໍ່ເຕັງບໍ່ຫຍັງ. ໃຫ້ມາເອົານ້ຳມົນນີ້ລະໄປລູບຫົວໃຫ້. ຈັ່ງຄ່ອຍລຸກປົກງໍໄປແຍ່ຂຶ້ນ ໜີເດີ ມຶງຊິໜີໄປຫັ້ນ ເຈົ້ານີ້ມັນແຂງ. ໂອ້ ຄັບ ໂອ້ ເຈົ້າທີ່ເຈົ້າທາງເພິ່ນແຂງເນາະ. ໂອ້ ສິ່ງເຫຼົ່ານີ້ຫັ້ນ ບໍ່ໄດ້ເຫັນກັບຕາ ກໍບໍ່ເປັນຕາເຊື່ອຖືໄດ້ເນາະ. ຖ້າບໍ່ເຫັນບໍ່ຮູ້ກໍຊິວ່າມັນເປັນຂອງ ຖ້າພາສາແພດປັດຈຸບັນເຂົາຈະເອີ້ນວ່າຈິດອຸປາທານເອງ. ເປັນໄປເອງ ເປັນໄປເອງລະ. ໂອ້ ແຕ່ວ່າພໍຫຼວງຕາເອົານ້ຳມົນພົມໃຫ້ ຫຼືວ່າທຳພິທີໃຫ້ ມັນກໍອອກໄປເອງ ວິນຍານອັນນັ້ນ. ອອກໄປເອງ. ວິນຍານແປກໆ ມາສິງຮ່າງຄົນ. ມັນສິງ ມັນກໍຫຼາຍໝ່ອງຢູ່ໂຄລາດກໍຄືກັນ. ຄັບ. ບໍ່ປາກບໍ່ເວົ້າບໍ່ຫຍັງ ຖາມເຮົາຖາມກໍບໍ່ປາກຊື່ໆ. ມັນເປັນຫຍັງວ່າຊັ້ນດອກ ເຄີຍບອກລູກເຂົາເຈົ້າໃຫ້ພາກັນຈັບໄວ້ເດີວ່າຊັ້ນດອກ ວ່າເຮັດນ້ຳມົນໄວ້ແລ້ວ ຖອກໃສ່ເຕັ້ນດອງໂລດ. ວິນຍານອອກເລີຍຕິຄັບ? ອອກເລີຍ ເປັນປົກກະຕິແລ້ວຕົວະບາດນີ້. ອາການກໍເປັນຄົນປົກກະຕິເລີຍເດນີ້. ໂອ້ ມັນຫຼາຍຢ່າງຢູ່. ຄັບ. ເຂົາມາດີກັນນະ. ຄັບ. ໂອ້ ແຕ່ວ່າຫຼວງຕາກໍເປັນຄົນງ່າຍໆ ພະງ່າຍໆ ລຽບງ່າຍ ສະມະຖະ ພັກກໍພັກຢູ່ແຄ່ນີ້ ມຸ້ງແຄ່ນີ້. ຢູ່ແບບນີ້ມາ ບາງປີພັນສາກໍໄປຢູ່ໃຕ້ຮົ່ມໄມ້ເດ້ຄັບ. ລາງເທື່ອກໍ ຄັນມັນອັນນັ້ນນະ ຢູ່ໃຕ້ຮົ່ມໄມ້ຫັ້ນນະ ນອນຕຽງໄປ ໂອ້ຍ ນອນຢູ່ຫັ້ນ. ຄັບ. ລາງເທື່ອຝົນຕົກກໍເຂົ້າມາຊັ້ນນະ. ບໍ່ມີແນວອັນນັ້ນ. ຄັບ. ຫຼວງປູ່ທອງທິບລາວກໍຢູ່ແບບນີ້ຄືກັນນີ້ຄັບ? ໂອ້ ຢູ່ແບບນີ້ລະຄືກັນ ຫັ້ນຂີ້ຮ້າຍ ຂີ້ຮ້າຍກວ່ານີ້. ໂອ້ ນັ່ງນອນກັບພື້ນບໍ່ຄັບ? ບໍ່ ມີຕຽງນ້ອຍໆ. ໂອ້ ມີຕຽງຢູ່ ມີແຄຢູ່. ມີແຄ. ໂອ້ ແຕ່ກໍຢູ່ຕາມຕົ້ນໄມ້. ຢູ່ຕາມຕົ້ນໄມ້ ເອົາໄປຫັ້ນ ຍໍໄປນີ້ຢູ່ຫັ້ນ. ຍໍໄປຫັ້ນນະ ເພາະວ່າຢູ່ຫັ້ນກໍໄດ້ຍໍກັນຕຽງ ໂດນກໍຍໍໄປຫັ້ນໃຫ້ອີກ ເບິ່ງກັນນະ ເພາະວ່າ. ໂອ້ ຍ້າຍໄປຕະຫຼອດເລີຍ. ຍ້າຍໄປຕະຫຼອດ. ກໍຮູ້ຈັກຢູ່ ເພິ່ນກໍທາງນີ້ ທາງນີ້ກໍຮູ້ຈັກຢູ່. ຄັບ. ໝ່ອງໃດມັນບໍ່ມີສິນມີທຳຫັ້ນນະ. ຍ້າຍຫາສິນຫາທຳມັນດອກ. ຄັບ.